ܫܠܡܐ ܥܠܘܟܘܢ. ܒܢܝ̈ ܐܘܡܬܢ ܡܘܚܒ̈ܐ، ܒܕܪܝܐ ܝܘܚ ܫܠܡܐ ܥܠܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ، ܐܬܪܐ ܕܪܘܣܝܐ. ܐܕܝܘܡ ܐܪܚܐ ܝܘܚ ܓܘ ܒܝܬܐ ܕܡܝܩܪܐ ܪܘܒܪܬ ܗܪܘܬܝܘܢܝܢ ܥܡ ܡܝܩܪܬܐ ܠܝܠܝ، ܒܪܬ ܙܘܓܐ ܕܡܝܩܪܐ ܪܘܒܪܬ. ܐܢܐ ܠܐ ܒܥܝܢ ܪܒܐ ܗܡܙܡܢ ܒܘܬ ܕܝܗ، ܐܕܝܐ ܡܝܩܪܐ ܪܘܒܪܬ ܓܢܗ ܡܕܥ ܠܗ، ܗܩܐ ܚܕܟܡܐ ܒܘܬ ܓܢܗ، ܩܕ ܟܠ ܐܬܘܪ̈ܝܐ ܕܕܘܢܝܐ ܐܕܝܐ ܩܕ ܒܫܡܥܐ ܝܢܐ ܘܒܚܙܝܐ ܝܢܐ، ܝܕܥܝ ܡܝܩܪܐ ܪܘܒܪܬ ܡܢܝ ܝܠܗ. ܥܠܬܐ ܕܦܫܡܬܐ ܠܫܢܐ ܕܝܢ ܡܝܩܪܐ ܪܘܒܪܬ ܦܪܡܘܝܐ ܝܠܗ، ܠܐ ܡܨ ܗܡܙܡ، ܐܢܐ ܒܬܪܓܡܢ ܗܡܙܡܬܢ، ܒܗܡܙܡ ܠܫܢܐ ܪܘܣܢܝܐ. ܫܠܡܐ ܥܠܘܟܘܢ, здравствуйте, дорогие родные, друзья. ܫܠܡܐ ܥܠܘܟܘܢ ܡܘܚܒ̈ܐ ܐܬܘܪ̈ܝܐ، ܚܒܪ̈ܘܬܐ ܘܚܙܡܢ̈ܐ. Рад приветствовать у себя в доме. ܪܒܐ ܒܚܕܝܐ ܝܘܢ ܘܪܒܐ ܒܚܕܝܐ ܝܘܢ ܒܚܙܝܬܘܟܘܢ ܓܘ ܒܝܬܐ ܕܝܝ، ܘܪܒܐ ܒܚܕܝܐ ܝܘܢ ܩܒܠܢ ܩܬܘܟܘܢ ܓܘ ܒܝܬܝ. Своих гостей, Жанночка, тебе в первую очередь. И свой ансамбль «Хуба». Об этом я вернусь попозже, расскажу о нашем коллективе. Хочу рассказать немножко о себе. ܒܘܬ ܕܐܗܐ ܐܢܣܡܒܠ ܕܝܢ ܐܢܐ ܚܕܟܡܐ ܦܝܫܐ ܒܗܡܙܡܢ، ܐܝܢܐ ܐܕܝܐ ܬܢܢ ܡܕܥܢ ܓܢܝ ܩܐ ܟܠܘܟܘܢ. Я Роберт Арутюнян. Не смотрите, что у меня армянская фамилия, у меня папа армянин, мама ассирийка. ܐܢܐ ܫܡܝ ܝܠܗ ܪܘܒܪܬ ܗܪܘܬܝܘܢܝܢ، ܠܐ ܓܫܩܝܬܘܢ ܥܠ ܦܡܝܠܝܐ ܕܝܝ، ܦܡܝܠܝܐ ܕܐܪܡܢܝܐ ܝܠܗ، ܣܒܒ ܒܒܝ ܝܠܗ ܐܪܡܢܝܐ، ܝܡܝ ܝܠܗ ܐܬܘܪܝܬܐ. Сам я родился в городе Краснодаре, где я проживаю, но мои родители родом из Азербайджана. И мама, и папа родились и жили в одном городе, Ханлар. ܐܢܐ ܓܢܝ ܒܪܝܐ ܝܘܢ ܓܘ ܕܐܗܐ ܡܕܝܢܬܐ ܕܟܪܣܢܕܪ، ܐܝܢܐ ܒܒܝ ܘܝܡܝ ܡܢ ܐܬܪܐ ܕܐܙܪܒܝܓܢ، ܡܢ ܡܕܝܢܬܐ ܕܚܢܠܪ، ܬܡܐ ܒܪܝܐ ܝܢܐ، ܬܡܐ ܚܝܐ ܝܢܐ ܘܡܢ ܒܬܪ ܗܕܟ ܐܬܝܐ ܝܢܐ ܪܘܣܝܐ. Назови имена родителей, пожалуйста. Андрей и Соня. ܫܡܐ ܕܒܒܝ ܝܠܗ ܐܢܕܪܝ، ܫܡܐ ܕܝܡܝ ܣܘܢܝܐ. Ну, там они создали семью и через 59-м году приехали в Краснодар, где полтора года спустя я и родился. ܓܘ ܐܬܪܐ ܕܐܙܪܒܝܓܢ ܒܒܝ ܘܝܡܝ ܓܘܪܘܣ ܝܢܐ ܕܐܟܝ ܐܡܪܝ ܘܓܒܝܪܐ ܝܢܐ ܬܡܐ، ܘܫܢܬܐ ܕ59 ܐܬܝܐ ܝܢܐ ܪܘܣܝܐ، ܡܕܝܢܬܐ ܕܟܪܣܢܕܪ، ܘܐܚܢܢ ܠܐܟܐ ܒܪܝܐ ܝܘܚ. Сколько вас? Кроме меня ещё родился одновременно мой брат-близнец, Рафаэль его зовут. ܐܢܐ ܐܝܬܠܝ ܐܚܘܢܐ، ܐܚܢܢ ܓܡܥܐ ܝܘܚ، ܫܡܗ ܝܠܗ ܪܦܐܝܠ. Ну, а корни, если взять ассирийскую сторону, мои сяву и наны родом из Турции, с города Ван. ܐܒܗ̈ܐ ܕܝܡܝ، ܣܒܘܢܝ ܘܢܢܘܢܬܝ، ܐܬܝܐ ܝܢܐ ܐܙܪܒܝܓܢ ܡܢ ܬܘܪܟܝܐ، ܡܢ ܘܐܢ. Ну, в общем-то, о моих родственниках и дедушке всё. Хочу рассказать о себе и о своём ансамбле. ܐܕܝܐ ܐܢܐ ܒܥܝܢ ܚܕܟܡܐ ܗܩܢ ܒܘܬ ܓܢܝ ܘܒܘܬ ܐܢܣܡܒܠ ܕܝܢ. Я занимаюсь музыкой с 6 лет, музыкальная школа, потом институт культуры по классу дирижирования. Всё это время мы играли с другим коллективом, ансамбль назывался «Хуба». ܐܢܐ ܡܢ 6 ܫܢ̈ܐ ܝܠܝܦܢ ܡܘܙܝܟ، ܩܪܝܢ ܓܘ ܡܕܪܫܬܐ ܕܡܘܙܝܟ، ܡܢ ܒܬܪ ܗܕܟ ܦܘܪܩܢ ܒܝܬ ܨܘܒܐ، ܘܟܠܗ ܝܘܠܦܢܝ ܘܟܠܗ ܚܝܘܬܝ ܝܢܐ ܡܘܙܝܟ ܘܙܡܪܐ. В каком году ансамбль был у вас создан? В 85-м. ܫܢܬܐ ܕ85 ܐܚܢܢ ܫܘܬܐܣ ܠܢ ܚܕ ܐܢܣܡܒܠ ܒܫܡܐ ܕܚܘܒܐ، ܘܡܢ ܒܬܪ ܗܕܟ ܫܘܪܐ ܠܢ ܒܙܡܪܐ. Первое наше выступление как ассирийского ансамбля «Хуба» был в 87-м году в Краснодаре. Это был Хабнисан. ܓܗܐ ܩܕܡܝܬܐ ܕܐܟ ܐܢܣܡܒܠ ܐܚܢܢ ܙܡܪܢ ܫܢܬܐ ܕ87، ܥܒܕ ܠܢ ܠܐܟܐ ܙܘܝܚܐ ܕܚܒܢܝܣܢ، ܘܓܗܐ ܩܕܡܝܬܐ ܐܚܢܢ ܙܡܪܢ ܗܘ ܝܘܡܐ. В то время только начинался путь ассирийской общины города Краснодара. ܗܝ ܥܕܢܐ ܬܙܐ ܫܘܬܐܣܬܐ ܗܘܐ ܫܘܬܦܘܬܐ ܠܐܟܐ ܓܘ ܕܐܗܐ ܡܕܝܢܬܐ ܕܝܢ، ܐܬܘܪ̈ܝܐ ܒܓܡܥܝܐ ܗܘܘ، ܥܒܕܐ ܗܘܐ ܡܫܬܘܢܝܬ̈ܐ، ܥܒܕܐ ܗܘܐ ܫܥܪ̈ܐ، ܘܟܠ ܡܘܕܝ ܒܓܡܥܝ ܗܘܐ، ܗܠ ܕܗܝ ܥܕܢܐ ܐܚܢܢ ܗܝܟ ܚܕ ܡܢܕܝ ܠܐ ܝܘܚ ܗܘܐ ܥܒܕܐ. ܘܫܢܬܐ ܕ87 ܓܗܐ ܕܩܕܡܝܬܐ ܗܘܐ ܠܗܘܢ ܐܢܝ ܓܡܥܝܬ̈ܐ ܘܐܚܢܢ ܙܡܪܚ. Ну, много лет мы играли свадьбы, мероприятия сирийские. ܓܘ ܪܒܐ ܚܠܘܠܢ̈ܐ ܐܚܢܢ ܙܡܝܪܚ، ܫܥܪ̈ܐ، ܟܠ ܕܘܟܐ ܚܝܫܚ. Но последние несколько лет, 10, ансамбль распался, и вот теперь мы опять с моим клавишником-вокалистом, это мой шурин, второй брат, можно сказать, Георгий Ниязов, который сделал мне предложение создать опять ассирийский коллектив, что мы и сделали 7-8 месяцев назад. ܚܕܟܡܐ ܫܢ̈ܐ ܩܕܡ ܗܕܝ ܐܢܣܡܒܠ ܕܝܢ ܦܘܪܦܣ ܠܗ، ܐܚܪܢܐ ܫܘܬܚܐ ܒܫܘܠܐ ܓܢܗ، ܘܟܡܐ ܫܢ̈ܐ ܐܚܢܢ ܠܐ ܒܙܡܪܚ ܗܘܐ، ܠܐ ܒܓܡܥܝܚ ܗܘܐ، ܘܚܕܟܡܐ ܝܪ̈ܚܐ ܩܕܡ ܗܕܝ، ܒܪܚܡܝܐ ܕܝܝ، ܕܐܟܝ ܐܚܘܢܐ ܩܬܝ، ܓܝܘܪܓܝܣ ܢܝܙܘܦ، ܚܕ ܝܘܡܐ ܕܚܕ ܓܡܝܥܚ ܗܘܐ، ܐܡܝܪܗ ܬܝܡܘܢ ܓܡܥܚ ܘܡܢܕܪܫ ܐܗܐ ܐܢܣܡܒܠ ܕܝܢ ܬܚܪܚ ܠܗ، ܙܡܪܢ ܬܚܪܚ ܠܗ. Ну, пойдём дальше. И у нас вот молодой бас-гитарист Максим Константинов, который большую лепту вносит в наш коллектив, как и хороший бас-гитарист, так и, кстати, аранжировщик. ܘܐܚܢܢ, а как вы нашли Максима? Как вы познакомились? Интернет очень хорошая штука. ܒܐܘܪܚܐ ܕܐܢܬܪܢܬ ܐܚܢܢ ܝܕܥ ܠܢ ܩܐ ܡܟܣܝܡ ܩܘܢܣܛܢܛܝܢܘܦ، ܐܘܦ ܝܠܗ ܡܚܝܢܐ ܕܒܣ ܓܝܬܪܐ، ܪܒܐ ܗܝܘܪܐ ܝܠܗ ܩܬܢ ܘܪܒܐ ܒܚܕܝܐ ܝܘܚ ܩܕ ܡܢ ܕܐܗܐ ܝܠܐ ܕܘܣܬܢܝܐ. Теперь у нас старый ансамбль «Хуба», ну, с новым лицом. ܐܕܝܐ ܥܬܝܩܬܐ ܐܢܣܡܒܠ ܚܘܒܐ ܝܠܗ ܚܕܬܐ ܘܚܕܬܐ ܐܝܬܠܢ ܝܠܐ ܥܡܢ. Ну, хочу передать слово своим музыкантам тоже, пускай пару слов. ܘܐܕܝܐ ܐܢܐ ܒܥܝܢ ܩܕ ܫܒܘܩ ܡܢܕܝ، ܐܢܝ ܐܚܪ̈ܢܐ ܡܘܙܝܩܢܬ̈ܐ ܕܐܢܣܡܒܠ ܕܝܢ ܗܡܙܡܝ. ܡܝܩܪܐ ܓܝܘܪܓܝܣ. ܫܠܡܐ ܠܘܟܘܢ, здравствуйте. С прошедшими праздниками всех вас, дорогие друзья. ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܘܐܢܐ ܡܘܫܝ ܠܝ ܬܢܝܢ ܗܘܐ ܕܐܟܝ ܒܚܙܝܐ ܝܬܘܢ ܐܝܠܢܐ ܒܬܪ ܚܨܢܝ، ܝܘܡܢ̈ܐ ܕܝܗ ܥܒܪܘܢ، ܗܘܝ ܒܪܝܟܐ، ܡܝܩܪܐ ܓܝܘܪܓܝܣ ܒܪܘܟ ܠܗ ܥܐܕܐ ܘܪܫܐ ܕܫܢܬܐ ܩܐ ܟܠܘܟܘܢ. ܘܐܘܦ ܐܢܐ ܗܘܝ ܒܪܝܟܐ ܥܐܕܐ ܘܪܫܐ ܕܫܢܬܐ ܩܐ ܟܠ ܐܬܘܪ̈ܝܐ ܕܕܘܢܝܐ. В общем, Ниязов Георгий Алексеевич. ܐܢܐ ܝܘܢ ܢܝܙܘܦ ܓܝܘܪܓܝܣ، ܒܪܘܢܐ ܕܐܠܟܣܝ. Маму зовут Надя. ܝܡܝ ܫܡܗ ܝܠܗ ܢܕܝܐ. ܘܠܐܟܐ ܐܢܐ ܒܥܝܢ ܡܕܟܪܢ ܩܐ ܒܢܝ̈ ܐܘܡܬܢ ܡܢ ܡܝܩܪܬܐ ܢܕܝܐ، ܐܚܢܢ ܗܘܡܙܡܐ ܝܘܚ، ܗܘܝܢ ܠܗ ܬܦܩܬܐ ܥܡ ܠܝܠܝ ܒܪܬܗ، ܚܝܫܚ ܒܝܬܐ ܕܡܝܩܪܬܐ ܢܕܝܐ، ܘܡܪܬܘܚܐ ܪܒܐ ܒܣܝܡܐ ܒܘܫܠܐ ܩܬܢ ܘܪܒܐ ܗܘܩܝ ܠܗ ܒܘܬ ܚܝܘܬܗ، ܒܘܬ ܪܒܐ ܡܢܕܝܢ̈ܐ ܗܘܩܝ ܠܗ. И хочу как бы самому себе тоже напомнить, мне Царство Небесное отцу, его уже нет в живых. ܘܐܠܗܐ ܡܢܚ ܠܗ ܒܒܝ ܡܘܢܝܚ ܠܗ، ܐܕܝܐ ܒܒܝ ܠܝܬ. Мы выходцы из Грузии, ну, то есть я сам, и мама, папа с Грузии, а дедушки с Ирана выходцы. ܐܚܢܢ ܒܪܝ ܝܘܚ ܓܘ ܐܬܪܐ ܕܓܘܪܓܝܐ، ܐܢܐ ܘܒܒܝ ܘܝܡܝ، ܐܝܢܐ ܐܒܗ̈ܐ ܕܝܢ ܐܬܝܐ ܝܢܐ ܡܢ ܐܝܪܢ. Ну, музыкальное прошлое моё тоже, как бы, с 6 лет занимаюсь. ܐܘܦ ܐܢܐ ܫܘܪܝܢ ܒܝܠܦܐ music ܡܢ 6 ܫܢ̈ܐ. Потом уже в 84-м переехали на Кубань. ܫܢܬܐ ܕ84 ܐܚܢܢ ܡܢ ܓܘܪܓܝܐ ܐܬܝܚ ܐܬܪܐ ܕܪܘܣܝܐ. Закончил тоже музыкальную школу. ܩܪܝܐ ܝܘܢ ܡܕܪܣܐ ܕmusic، аккордеон, да, у тебя? По классу аккордеон. Ну, тоже занимались, как бы, тоже потом дальше не пошёл по музыке. Ну, занимался там, потом армия, работа в милиции, и потом решили вот тоже возобновлять. ܣܘܪܬܝ ܟܘܡܐ ܕܝܠܦܢ ܐܝܐ ܗܘܝܬ ܠܗ، ܚܪܬܐ ܓܘܪܘܣ ܠܝ ܐܚܪܢܐ ܒܐܘܪܚܐ ܕmusic ܠܐ ܝܘܢ ܗܘܐ ܦܘܠܚܢܐ، ܘܚܪܬܐ ܢܝܚܐ ܢܝܚܐ ܐܬܐ ܠܢ ܕܥܪܢ. Как бы искусство тянет, тем более ассирийское, национальное, вот это, ну, видимо, по крови всё идёт. Дедушка пел, царство небесное, папа пел, может, передаётся. ܡܝܩܪܐ ܓܝܘܪܓܝܣ ܒܐܡܪܐ ܓܘ ܕܡܢ ܐܝܬ، ܗܘܝܢܐ ܟܠ ܙܡܪ̈ܐ ܘܣܒܘܢܝ ܘܒܒܝ ܘܚܝܠܐ ܐܝܐ music ܐܝܬܢ ܓܘ ܕܡܢ ܘܕܡܢ ܒܪܕܟܐ ܡܢܕܪܫ ܕܥܪܢ ܥܠ ܕܐܗܐ ܫܘܠܐ. Ну, в принципе, у нас у всех общее дело, и поэтому мы решили вот заниматься этим прекрасным делом. Сам радуешься, людей радуешь. ܘܓܢܢ ܒܚܕܝܐ ܝܘܚ ܩܕ ܒܙܡܪܚ ܒܕܐܗܐ ܫܘܠܐ ܕܥܒܕܘܟ ܘܡܚܕܘܝܚ ܐܢܫ̈ܐ ܐܚܪ̈ܢܐ. Ну, и культуру поднимаем. ܘܡܪܕܘܬܐ ܕܝܢ، ܬܫܥܝܬܐ ܕܝܢ. Молодёжь, дети растут, видят всё вот это. ܝܣܘܪ̈ܢ ܒܚܙܝܐ ܝܢܐ، ܐܢܝ ܓܝܠ̈ܐ ܒܚܙܝܐ ܝܢܐ ܘܡܢܢ ܒܝܠܦܐ ܝܢܐ ܬܫܥܝܬܢ ܘܡܪܕܘܬܐ ܕܝܢ ܓܪܓ ܡܚܠܐ. Я лично от себя хочу тоже подчеркнуть, вот наш руководитель Роберт, он говорил об этом, что вот я так в душе радуюсь, что вот русский парень Максим тоже как бы национальную музыку именно вот полюбил. Не все так пошли бы спокойно. Вот человек тоже талант и любит музыку, не имеет значения там какая, какой нации там, это вот я уже приветствовал. ܐܘܦ ܐܢܐ ܒܥܝܢ ܛܥܢܢ ܡܢܬܐ، ܪܘܒܪܬ ܐܡܝܪܗ ܘܐܢܐ ܒܥܝܢ ܬܢܢ ܡܢ ܓܒܐ ܕܓܢܝ، ܓܝܠ ܝܠܐ ܐܘܪܣܢܝܐ ܐܬܐ ܠܗ ܡܢܢ ܡܘܝܕܠ ܪܙܝ ܗܘܐ ܠܗ، ܝܠܦܐ ܠܗ ܙܡܪܝܬܐ ܕܝܢ ܘܚܘܫܒ ܒܐܬܝܐ ܝܠܗ، ܟܠ ܚܕ ܢܘܟܪܝܐ ܠܐ ܐܬ ܘܠܐ ܒܥܝ ܠܗ ܡܪܕܘܬܐ ܕܢܘܟܪܝܐ. ܘܐܝܐ ܝܠܗ ܡܢܢ ܠܗ ܘܪܒܐ ܚܘܫܒ ܒܐܬܝܐ ܝܠܗ ܡܢ ܙܡܪܝܬܐ ܕܝܢ. Было так. ܒܢܝ̈ ܐܘܡܬܢ ܡܘܚܒ̈ܐ، ܡܝܩܪܐ ܪܘܒܪܬ ܘܡܝܩܪܐ ܓܝܘܪܓܝܣ ܐܡܝܪܘܢ ܒܘܬ ܕܐܗܐ ܝܠܐ، ܫܡܗ ܝܠܗ ܡܟܣܝܡ، ܘܝܗܒܚ ܚܕܟܡܐ ܒܘܩܪ̈ܐ، ܚܙܚ ܐܗܐ ܝܠܐ ܡܢܝ ܝܠܗ. Максим, представься, пожалуйста. Здравствуйте, ассирийцы. Хочу вас также поздравить с прошедшими праздниками. Меня зовут Максим Константинов, по отчеству Вадимович. И я один из музыкантов данного коллектива. Я переведу. ܫܠܡܐ ܥܠܘܟܘܢ ܐܬܘܪ̈ܝܐ. ܕܐܟܝ ܕܐܡܝܪܘܢ، ܐܢܐ ܫܡܝ ܝܠܗ ܡܟܣܝܡ ܩܘܢܣܛܢܛܝܢܘܦ. Вадимович. Вадимович по отчеству. Да, ܒܪܘܢܐ ܕܘܕܝܡ، ܘܐܢܐ ܓܘ ܕܐܗܐ ܐܢܣܡܒܠ ܝܘܢ ܚܕ ܡܢ ܗܕܡ̈ܐ ܕܐܗܐ ܐܢܣܡܒܠ، ܘܐܢܐ ܕܐ ܒܪܘܟܐ ܝܘܢ ܥܐܕܐ ܘܪܫܐ ܕܫܢܬܐ ܩܐ ܟܠܘܟܘܢ. Ну, в данное время я учусь в университете кубанском, на экономическом факультете, и в свободное время занимаюсь музыкой. И так получилось, что смог найти именно этот коллектив и решил также воспользоваться возможностью и играть, развиваться. ܐܢܐ ܐܕܝܐ ܒܩܪܝܐ ܝܘܢ ܓܘ ܒܝܬ ܨܘܒܐ ܕܐܗܐ ܡܕܝܢܬܐ، ܒܥܝܢ ܗܘܢ ܐܝܩܘܢܘܡܝܣܬ، ܘܒܐܘܪܚܐ ܕܐܢܬܪܢܬ ܝܕܥ ܠܝ ܐܢܝ ܐܢܫ̈ܐ، ܐܢܝ ܐܬܘܪ̈ܝܐ، ܘܐܕܝܐ ܡܢܝܗܝ ܡܘܝܕܠ ܪܒܐ ܒܥܝܐ ܝܘܢ music، ܘܡܢܝܗܝ ܡܘܝܕܠ ܪܒܐ ܒܚܕܝܐ ܝܘܢ ܒܕܐܗܐ ܫܘܠܐ ܩܕ ܥܒܕܘܚ. Ну, также почему именно ассирийский коллектив? В принципе, ответ прост. Музыкант должен развиваться во всех направлениях, и это лишь один из путей, по которому можно совершенствоваться. ܟܠ ܡܢܕܝ ܒܩܘܪܐ ܝܢܐ ܩܡܘ ܡܢ ܣܘܪ̈ܝܐ ܦܘܠܚܢܐ، ܘܐܢܐ ܪܒܐ ܚܘܫܝ ܒܐܬܝܐ ܝܠܗ ܘܬܚܡܢܬܐ ܕܝܝ ܩܕ ܟܠ music ܡܚܝܢ ܓܪܓ ܠܐܟܐ ܡܪܕܘܬܐ ܕܓܢܗ ܘܦܘܠܟܠܘܪ ܕܓܢܗ ܝܕܥܝ ܠܗ، ܐܝܢܐ ܡܢ ܦܪ̈ܝܫܐ ܦܪ̈ܝܫܐ ܡܠܬ̈ܐ ܟܡܐ ܕܙܘܕܐ ܝܕܥܝ ܗܕܟܐ ܒܘܫ ܨܦܝܝ. Ну, одновременно получается и знакомиться и с культурой, другой, отличающейся от того, в которой ты жил всё время. Также знакомишься с интересными людьми, также очень радушная обстановка. ܡܪܕܘܬܐ ܕܝܢ ܦܪܫܐ ܝܠܗ ܡܢ ܡܪܕܘܬܐ ܕܟܠ ܡܠܬ̈ܐ ܕܩܕ ܐܝܬܢ ܓܘ ܕܘܢܝܐ، ܘܒܕܐܢܝ ܬܦܩܝܬ̈ܐ، ܒܕܐܢܝ ܦܘܠܚܢ̈ܐ ܕܩܕ ܥܒܕܐ ܝܘܚ، ܐܚܢܢ ܒܘܫ ܪܒܐ ܒܝܕܥܝܚ، ܒܘܫ ܪܒܐ ܒܝܠܦܚ، ܘܒܘܫ ܙܘܕܐ ܒܝܕܥܝܚ ܒܘܬ ܟܠ، ܐܗܐ ܪܒܐ ܨܦܝܝ ܝܠܗ. Спасибо. ܡܝܩܪܐ ܪܘܒܪܬ، ܡܘܕܥ ܠܘܟ ܓܢܘܟ، ܚܘܟܝ ܠܘܟ ܒܘܬ ܦܘܠܚܢܘܟ، ܠܐ ܐܡܪܘܟ ܒܘܬ ܟܠܦܬܘܟ؟ Естественно, каждый человек без этого не может, без семьи, без детей. Так написано, наверное, на лбу у всех, что надо иметь семью, детей. Дети, правда, взрослые уже. Красивые, хорошие дети. Я их очень люблю. ܡܝܩܪܐ ܪܘܒܪܬ ܒܐܡܪܐ ܟܠ ܚܕ ܐܢܫܐ ܓܪܓ ܗܘܝ ܠܗ ܟܠܦܬ، ܓܪܓ ܗܘܝ ܠܗ ܝܣܘܪ، ܘܡܝܩܪܐ ܪܘܒܪܬ ܐܝܬ ܠܗ ܝܣܘܪ، ܓܘܪܐ ܝܢܐ، ܓܘܪܘܣܐ ܝܢܐ. Ты не сказал, что у тебя дочка и сын? Дочка и сын, Инга и Андрюша. Инга и Андрей. ܡܝܩܪܐ ܪܘܒܪܬ ܐܝܬ ܠܗ ܒܪܬܐ ܘܒܪܘܢܐ، ܒܪܬܗ ܐܝܢܓܐ ܘܒܪܘܢܗ ܐܢܕܪܝ. ܘܠܐܟܐ ܐܢܐ ܒܥܝܢ ܡܕܟܪܢ، ܐܝܢ ܕܐ ܐܕܝܐ ܒܫܩܠܐ ܝܠܗ ܐܗܐ ܦܝܠܡܐ ܕܝܢ، ܗܝܪܢܬܐ ܕܝܢ ܝܠܗ، ܗܕܐ ܓܗܐ ܕܬܪܝ، ܚܕ ܓܗܐ ܡܢ ܢܢܘ ܗܘܡܙܡ ܠܢ ܐܝܢ ܓܗܐ ܦܠܚ ܠܗ، ܘܐܕܝܘܡ ܕܐ ܓܗܐ ܕܬܪܝ. ܓܝܘܪܓܝܣ، ܗܩܝ ܚܕܟܐ ܒܘܬ ܓܢܘܟ. Ну, я тоже женат. ܐܘܦ ܐܢܐ ܓܒܝܪܐ ܝܘܢ. Жанна тут нам замечание сделала, конечно. Правильно. Ну, видимо, поверхностно рассказать как бы про всё это. Да. Ну, надо углубляться чуть-чуть. Вот моя супруга сидит, Жанна тоже. ܐܘܦ ܐܢܐ ܓܒܝܪܐ ܝܘܢ، ܡܝܩܪܬܐ ܙܢܐ. Ездил в гости в Грузию, познакомились в Грузии. ܡܢ ܐܬܪܐ ܕܓܘܪܓܝܐ ܝܠܗ. Гардабани. ܡܢ ܡܬܐ ܕܓܪܕܒܢܝ. И вот как бы живём, двое детей, девочка, мальчик, Алексей, Надя. ܬܪܝ ܝܣܘܪ̈ܐ ܐܝܬܠܢ، ܒܪܘܢܐ ܐܠܟܣܝ ܘܒܪܬܐ ܢܕܝܐ. В честь бабушки, дедушки, да? В честь бабушки, дедушки. ܣܒܘܢܝܗܝ ܘܢܢܘܢ ܬܪܝ ܡܘܬܝܢܐ. И тоже ходят в музыкальную школу. ܘܬܪܘܝ ܝܣܘܪ̈ܐ ܒܩܪܝܐ ܝܢܐ ܡܕܪܫܬܐ ܕmusic. ܪܒܐ ܨܦܝܝ، ܪܒܐ ܨܦܝܝ. ܡܝܩܪܬܐ ܠܝܠܝ، ܐܢܬ ܡܘ ܒܥܝܬ ܗܘܐ ܬܢܝܬ ܗܘܐ ܒܘܬ ܕܐܗܐ ensemble، ܒܘܬ ܕܐܢܝ ܦܘܠܚܢ̈ܐ ܣܘܕܢ̈ܐ ܕܩܕ ܥܒܕܐ ܝܢܐ ܐܚܘܢܟܝ ܘܒܪܙܘܓܟܝ؟ Я собираю их каждый вечер, организовываю, чтобы они стабильно собирались. ܒܪܫ ܒܢܐ ܐܢܐ ܝܘܢ ܚܕ ܕܝܪܟܬܘܪ ܩܬܝܗܝ، ܓܡܘܥܐ ܝܘܢ، ܕܘܢܐ ܕܐܟܝ ܒܚܙܝܐ ܝܬܘܢ ܟܠܗ ܠܐܟܐ ܚܕ ܡܘܬܢܐ ܡܢ ܩܕܡ ܩܕ. Так и всё остаётся. ܗܝ، ܗܕܟܐ ܟܠܗ ܦܝܫܐ ܝܢܐ، ܐܚܢܢ ܥܡ ܡܝܩܪܬܐ ܠܝܠܝ ܥܡ ܕܐܢܝ ܝܠ̈ܐ ܠܐܟܐ ܒܙܡܪܐ ܗܘܐ، ܗܡܙܘܡܚ ܗܘܐ، ܐܡܪܢ ܕܐܟܝ ܠܐܟܐ ܬܡܘܙܐ ܕܒܟܢܫܐ ܕܡܪܐ ܠܐ ܒܩܪ، ܐܢܝ ܟܠܗ ܗܕܟܐ ܗܘܝܐ ܝܢܐ ܠܐܟܐ ܦܝܫܐ، ܐܪܙܒܢ̈ܐ ܦܪܬܘܠܢ ܩܕ ܬܘܙ ܡܫܝܢ. ܟܘܬ ܒܪܫ ܡܝܩܪܬܐ ܠܝܠܝ ܐܡܪܐ ܩܕ ܠܐܟܐ ܒܓܡܥܝܐ ܝܢܐ، ܒܙܡܪܐ ܝܢܐ، ܩܕ ܬܚܪܝ ܠܗܘܢ ܙܡܪ̈ܝܬܐ، ܬܙܐ ܙܡܪ̈ܝܬܐ ܒܝܠܦܐ ܝܢܐ. Записываю. Записывает вот моя невестка Жанна с кассеты. Кассеты я достала. ܙܡܪ̈ܝܬܐ ܡܢ ܐܢܬܪܢܬ ܗܝ ܡܫܟܘܚܐ ܝܬܘܢ ܫܘܝܐ. Ну и ܙܢܐ ܡܢ ܐܢܝ ܙܡܪ̈ܝܬܐ ܒܟܬܒܐ ܝܠܗ. С интернета Жанна записывает. А кассеты, которые я хранила в 86-м, как мы поженились с Робертом, я до сих пор хранила. Вот эти песни оттуда. ܐܢܝ ܥܬܝܩ̈ܐ ܙܡܪ̈ܝܬܐ ܐܡܪܐ ܡܢ ܫܢܬܐ 86 ܥܕܢܐ ܐܚܢܢ ܓܒܝܪ̈ܐ ܝܘܢ ܟܠܗ ܚܘܡܝܬܐ ܝܢ ܗܘܐ. ܐܢܝ audio ܐܝܬ ܗܘܐ ܠܢ ܐܡܪܐ ܗܠ ܐܕܝܐ ܚܘܡܝܬܐ ܝܢ ܘܐܕܝܐ ܒܫܡܥܐ ܝܢܐ ܒܐܬܘܬ̈ܐ ܕܐܘܪܘܣܢܝܐ ܗܝ ܒܟܬܒܐ. ܙܡܪ̈ܝܬܐ ܒܟܬܒܐ ܝܢܐ، ܐܢܐ ܚܙܐ ܠܝ ܡܢ ܕܗܘ ܓܒܐ ܐܢܝ ܕܦܬܪ̈ܐ ܓܘܫܩܐ ܠܝ ܒܐܬܘܬ̈ܐ ܕܐܘܪܘܣܢܝܐ ܙܡܪ̈ܝܬܐ ܚܒܪ̈ܢܐ ܟܬܝܒܐ ܝܢܐ، ܗܕܟܐ ܒܝܠܦܐ ܝܢܐ ܘܒܙܡܪܐ ܝܢܐ. Звонила Алле Георгиевне, она кое-какие-то песни. ܡܢ ܐܠܐ ܓܝܘܪܓܝܙܘܐ ܛܠܒܬܢ ܐܝܢ ܚܕܟܡܐ ܙܡܪ̈ܝܬܐ ܝܗܒܠܬܢ ܠܗ. Ещё у Лиды Осиповой. Лида Осипова, ܗܝ. Она тоже помогла. Ну, в общем, крупинками мы собрали старые вот эти песни, которые играли первый ансамбль «Хуба» на сегодняшний день. ܗܕܟܐ ܚܕܟܐ ܚܕܟܐ ܐܡܪܐ ܓܘܡܥ ܠܗܘܢ ܐܢܝ ܙܡܪ̈ܝܬܐ ܟܠܗ ܥܬܝܩ̈ܐ، ܘܚܕܟܐ ܩܡ ܗܕܝ ܗܡܙܘܡܚ ܗܘܐ، ܐܡ ܕܐܢ ܒܘܩܪܐ ܝܗܒܢ ܗܘܐ ܡܘ ܙܡܪ̈ܝܬܐ ܒܙܡܪܝܬܘܢ ܩܕ ܡܫܡܥܚ ܠܗܘܢ، ܘܪܘܒܪܬ ܘܓܝܘܪܓܝܣ ܐܡܝܪܗܘܢ ܩܕ ܐܚܢܢ ܒܙܡܪܐ ܝܘܚ ܐܢ ܥܬܝܩ̈ܐ ܙܡܪ̈ܝܬܐ ܩܕ ܐܕܝܐ ܐܚܪܢܐ ܠܐ ܝܢܐ ܒܙܡܪܐ ܐܢܝ جيل ܙܡܪ، ܐܢܝ ܙܡܪ̈ܝܬܐ ܐܚܪܢܐ ܐܕܝܐ ܐܢܫ̈ܐ ܠܐ ܝܢܐ ܒܝܕܥܝܐ ܘܒܥܝܚ ܟܠܗ ܐܢ ܥܬܝܩ̈ܐ ܙܡܪ̈ܝܬܐ ܙܡܪܚ ܠܗܘܢ. ܡܝܩܪܬܐ ܙܢܐ ܒܪ ܫܡܝ، ܚܕܟܐ ܐܢܬ ܡܕܥܝ ܠܗ ܓܢܟܝ، ܚܟܝ ܒܘܬ ܓܢܟܝ، ܐܢܬ ܡܐܝܟܐ ܝܘܬ؟ ܐܢܐ ܡܢ ܓܪܕܒܢ ܝܘܢ، ܡܢ ܓܘܪܓܝܐ. ܝܡܝ ܝܢܐ Иванова Елена Алексеевна، ܒܒܝ Иванов Юрий Георгиевич. ܚܕ ܐܚܘܢܐ ܐܝܬܠܝ. ܐܝܟܐ ܝܢܐ ܐܢܝ؟ ܐܢܝ، ܐܚܘܢܝ ܐܬܝܐ ܠܐܟܐ، ܒܚܝܐ ܓܘ Динской. ܗܐ. ܒܒܝ ܗܘ ܦܝܫܐ ܓܘ ܓܪܘܙܝܐ. ܬܡܐ ܝܠܗ ܗܠ ܐܕܝܐ. ܓܘ ܓܘܪܓܝܐ. ܓܘ ܓܪܕܒܢ. ܡܐܝܟܐ ܝܢܐ أصل ܕܝܘܟܘܢ؟ ܡܢ ܐܘܪܡܝ ܝܢܐ ܐܢܝ. ܒܒܟܝ ܕܐ ܝܡܟܝ ܕܐ ܐܢܝ ܐܒܗ̈ܐ ܕܐܢܝ ܟܠܗ ܡܢ ܐܘܪܡܝ ܝܢܐ؟ ܡܢ ܐܘܪܡܝ ܝܢܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܠܐܟܐ ܐܢܐ ܒܥܝܢ ܛܥܢܢ ܡܢܬܐ ܡܢ ܙܢܐ، ܐܝܬܠܗܘܢ ܬܪܝ ܝܣܘܪ̈ܐ ܕܐܟܝ ܐܡܝܪܗܘܢ، ܐܕܝܐ ܚܕܟܐ ܩܡ ܐܕܝܐ ܠܐܟܐ ܫܘܠܓܘܝܬܐ ܥܒܕܐ ܗܘܐ، ܘܒܪܬܐ ܘܒܪܘܢܐ ܬܪܘܝܗܝ ܝܣܘܪ̈ܐ ܗܡܙܘܡܐ ܝܢܐ ܠܫܢܐ ܕܝܢ، ܠܐܟܐ ܓܘ ܐܬܪܐ ܕܪܘܣܝܐ، ܐܗܐ ܝܠܗ problem، ܝܣܘܪ̈ܐ ܠܐ ܝܢܐ ܒܝܕܥܝܐ ܠܫܢܐ، ܣܗܡܐ ܙܘܕܐ ܠܐ ܝܢܐ ܗܡܙܘܡܐ، ܘܐܕܝܐ ܐܢܐ ܩܕ ܫܡܥ ܠܝ ܕܐܟܝ ܕܗܡܙܘܡܐ ܝܢܐ ܝܣܘܪ̈ܐ ܕܝܘܟܘܢ ܪܒܐ ܚܕܝ ܠܝ، ܒܣܡܐ ܓܢܘܟܘܢ. ܒܘܬ ܠܫܢܐ ܐܕܝܐ ܗܘܡܙܡ ܠܢ، ܡܝܩܪܐ، ܐܢܐ ܒܝܕܥܝܐ ܝܘܢ ܩܕ ܡܝܩܪܐ ܪܘܒܪܬ ܘܡܝܩܪܐ ܓܝܘܪܓܝܣ ܒܘܬ ܠܫܢܐ ܐܢܝ ܕܒܥܝ ܗܘܘ ܗܡܙܡܝ ܗܘܘ، ܒܘܬ ܐܬܘܪ̈ܝܐ، ܒܘܬ ܕܐܗܐ problem ܕܝܢ ܩܕ ܐܝܬ ܐܕܝܐ. ܡܘܕܝ ܓܘ ܠܒܘܟܘܢ ܬܢܝܡܘܢ ܩܐ ܟܠ ܐܕܝܐ ܚܙܝܢ̈ܐ ܫܡܥܢ̈ܐ، ܓܘ ܟܠ ܕܘܢܝܐ ܒܚܙܝܘܟܘܢ ܝܢܐ، ܟܠ ܐܬܘܪ̈ܝܐ ܕܕܘܢܝܐ، ܡܝܩܪܐ ܪܘܒܪܬ ܕܐܟܝ ܐܪܡܢܝܐ ܐܬܘܪܝܐ. Ну, армянин армянином, но, честно говоря, всё детство прошло у меня, например, среди ассирийцев, потому что мамины родители жили здесь. Семья большая. Ну, в общем-то, армяне практически было мало. В основном были ассирийцы, ассирийцы. И вот, конечно, плохо, что не знаю язык ассирийский. Хотелось бы всем пожелать родителям, будущим родителям, чтобы своих детей с малых лет, с пелёнок учили ассирийский язык. Я переведу. ܡܝܩܪܐ ܪܘܒܪܬ ܒܐܡܪܐ ܗܝ ܐܢܐ ܐܪܡܢܝܐ ܝܘܢ، ܐܝܢܐ ܡܢ ܙܥܘܪܘܬܝ ܣܗܡܐ ܙܘܕܐ ܗܘܝܢ ܓܘ ܐܬܘܪ̈ܝܐ، ܣܒܒ ܒܝܬܘܬܐ ܕܝܡܝ، ܐܒܗ̈ܘܗ، ܚܬܘ̈ܬܗ، ܐܚܘܢܘ̈ܬܗ، ܪܒܐ ܝܢܐ، ܟܠ ܒܠܚܐ ܗܘܝܢܐ ܩܘܪܒܐ ܠܣܘܝܕܠܐ، ܚܫܬܐ ܐܬܝܬܐ، ܝܗܒܠܬܐ ܫܩܠܬܐ ܘܓܘܪܘܣܐ ܝܠܗ ܓܘ ܣܘܪܝܐ. ܘܥܠܬܐ ܕܦܫܡܬܐ ܝܠܗ ܩܕ ܠܫܢܐ ܗܕܟܐ ܠܐ ܝܘܚ ܒܝܕܥܝܐ، ܘܐܢܐ ܒܥܝܢ ܩܕ ܟܠ ܐܒܗ̈ܐ ܐܕܝܐ ܩܐ ܝܣܘܪ ܓܢܗ ܡܠܦܝ ܠܫܢܐ. Ну и всем ассирийцам хочу пожелать здоровья, счастья, потому что все люди одинаковы. И через вот свой ансамбль хотелось бы всем-всем передать ассирийцам всего мира привет большой. ܘܒܛܠܒܐ ܝܘܢ ܩܐ ܟܠ ܣܘܪ̈ܝܐ ܕܕܘܢܝܐ، ܗܘܝܬܘܢ ܦܨܝܚܐ، ܣܠܡܬ، ܗܘܝܬܘܢ ܚܘܒܢ̈ܐ، ܘܒܛܠܒܐ ܝܘܢ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܟܠ ܐܢܣܡܒܠ ܕܝܢ، ܩܐ ܟܠܘܟܘܢ ܡܢܬܝܬܐ، ܣܠܡܬܘܬܐ، ܚܝ̈ܐ ܝܪ̈ܝܟܐ. И ещё, если можно, конкретно привет моему дяде, он живёт в Чикаго, в Америке. Привет, дядя Гив и тётя Люда. Целую, обнимаю. ܘܒܥܝܢ ܫܕܪܢ ܫܠܡܐ ܩܐ ܚܠܘܒܝ ܩܕ ܝܠܗ ܓܘ ܐܬܪܐ ܕܐܡܪܝܟܐ، ܓܘ ܡܕܝܢܬܐ ܕܫܝܟܓܘ، ܘܟܠܦܬܗ ܬܡܐ ܝܠܗ، ܠܘܕܡܝܠܐ ܘܣܪܓܝ، ܗܝ، ܫܠܡܐ ܩܬܘܟܘܢ. ܘܡܢ ܟܠܢ ܩܒܠܘܢ ܫܠܡܐ، ܐܢܐ ܒܝܕܥܝܐ ܝܘܢ ܗܡܫܐ ܐܢܝ ܚܘܪܙܐ ܕܝܢ ܒܚܙܝܐ ܝܢܐ، ܐܚܢܢ ܒܐܘܪܚܐ ܕSkype ܗܡܙܘܡܐ ܝܘܚ ܡܘܝܕܠ ܘܚܕ ܝܘܡܐ ܓܪܓ ܗܘܝ ܠܢ ܥܡܝܬܐ ܦܩܬܐ. ܐܚܢܢ ܕܐ ܒܕܪܝܐ ܝܘܚ ܫܠܡܐ ܥܠܘܟܘܢ. ܓܝܘܪܓܝܣ. Ну, я присоединяюсь к словам Роберта. ܐܘܦ ܐܢܐ ܪܙܝ ܝܘܢ ܡܢ ܗܡܙܡܢ̈ܐ ܕܪܘܒܪܬ. Привет большой всем ассирийцам, ܒܕܪܝܐ ܝܘܢ ܫܠܡܐ ܥܠ ܟܠ ܐܬܘܪ̈ܝܐ ܕܕܘܢܝܐ، кто нас видит. ܩܐ ܟܠ ܚܙܝܢ̈ܐ. Желаю крепкого здоровья, ܒܛܠܒܐ ܝܘܢ ܩܐ ܟܠܘܟܘܢ ܒܣܝܡܘܬܐ، семейного благополучия. ܗܘܝܬܘܢ ܦܨܝܚܐ، ܣܠܡܬ. Ну и чтоб дети вот так учились, знали ассирийский язык. ܘܝܣܘܪ̈ܐ ܕܣܘܪܝܐ، ܝܣܘܪ̈ܐ ܕܐܬܘܪ̈ܝܐ، ܗܡܙܡܝ ܘܝܕܥܝ ܠܫܢܐ ܘܡܬܝ ܐܝܩܪܐ. Всем большой привет. ܩܐ ܟܠܘܟܘܢ ܪܒܐ ܓܘܪܐ ܫܠܡܐ. ܝܣܘܪ̈ܐ ܕܡܝܩܪܐ ܓܝܘܪܓܝܣ ܪܒܐ ܨܦܝܝ ܗܡܙܘܡܐ ܝܢܐ، ܕܡܓܕ ܐܢܐ ܐܕܝܐ ܫܡܝܥܐ ܠܝ. ܦܘܠܛܐ ܠܗܘܢ ܡܚ ܝܣܘܪ، ܪܒܐ ܫܘܠܘܟ ܥܒܕ ܗܘܐ، ܫܘܕܪܐ ܠܗܘܢ ܬܡܐ ܓܘ ܐܘܬܚ ܛܒܘܠܐ ܝܢܐ. ܐܢܐ ܒܥܝܢ ܗܘܐ ܡܢ ܝܣܘܪ ܗܡܙܡܢ ܗܘܐ، ܐܝܢܐ ܐܢܝ ܕܐ ܒܢܚܦܢܐ، ܟܡܪܐ ܚܙܝܐ ܠܗܘܢ، ܪܩ ܠܗܘܢ ܡܚ، ܠܐ ܒܥܐ ܠܗܘܢ ܗܡܙܡܝ. Даже меня учат. ܐܝ، ܐܘܦ ܩܐ ܒܒܝ ܡܠܘܦܢܐ ܠܫܢܐ. ܐܝܢܐ ܓܪܓ ܗܡܙܡܬ. ܚܕܟܡܐ ܫܢ̈ܐ. Ну, ܐܢܐ ܦܪܡܘܝܢ، ܟܠ ܡܢܕܝ ܦܪܡܘܝܢ. Просто ܠܐ ܡܝܣ ܗܕܟܐ. ܐܚܪܢܐ ܕܘܠܗ ܐܕܝܐ ܗܡܙܘܡܬ، ܟܡܐ ܨܦܝܝ ܗܡܙܡܬ. Ну так, расшифровал пока. Мы лучше по-ассирийски споём. ܡܝܩܪܐ ܪܘܒܪܬ ܒܐܡܪܐ ܐܚܢܢ ܒܘܫ ܨܦܝܝ ܠܫܢܐ ܕܐܬܘܪ̈ܝܐ ܒܙܡܪܚ. В песне легче учится язык. ܗܝ، ܒܙܡܪܐ ܗܣܢܝ ܝܠܗ ܝܠܦܬܘܢ ܠܫܢܐ، ܝܐ ܕܘܙ ܝܠܗ. ܗܘܝܬܘܢ ܒܣܝܡ̈ܐ. ܐܚܢܢ ܙܡܪ̈ܝܬܘܟܘܢ ܡܫܡܥܚ ܠܗܘܢ ܩܐ ܟܠ ܒܢܝ̈ ܐܘܡܬܢ، ܘܐܝܬܠܢ ܚܕܟܡܐ ܦܝܠܡ̈ܐ ܩܕ ܫܩܝܠܐ ܝܘܚ ܗܘܐ ܡܢ ܩܕܡ ܥܕܢܐ ܓܘ ܙܘܝܚܐ ܠܐܟܐ ܓܘ ܕܐܗܐ ܡܕܝܢܬܐ ܕܝܢ ܐܝܬ ܗܘܐ ܚܕ ܙܘܝܚܐ، ܬܡܐ ܚܕܟܡܐ ܦܝܠܡ̈ܐ ܫܩܠܢ، ܚܕܟܡܐ ܡܢܝܗܝ ܥܠܬܐ ܕܦܫܡܬܐ ܚܪܝܒܐ ܝܢܐ. ܓܘ ܡܬܐ ܕܐܘܪܡܝ ܙܡܝܪܘܟܘܢ ܐܫܝܬܐ، ܬܡܐ ܕܐ ܐܝܬ ܗܘܐ ܠܢ ܚܕܟܡܐ ܦܝܠܡ̈ܐ ܐܝܢܐ ܚܪܒ ܠܗܘܢ ܥܠܬܐ ܕܦܫܡܬܐ، ܐܝܬܠܢ ܚܕܟܡܐ ܙܡܪ̈ܝܬܐ ܐܢܝ ܫܘܠܐ ܡܫܡܥܚ ܠܗܘܢ ܩܐ ܒܢܝ̈ ܐܘܡܬܢ. ܡܝܩܪܐ ܪܘܒܪܬ، ܐܢܐ ܒܝܕܥܝܢ ܩܕ ܚܕ ܬܪܝ ܝܪ̈ܚܐ ܩܕܡ ܗܕܝܐ ܐܚܬܘܢ ܚܝܫܬܘܢ ܗܘܐ ܡܕܝܢܬܐ ܕܪܣܛܘܦ. ܗܟܝܡܘܢ ܬܡܐ. Да, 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 было дело. Ассирийцы Ростова, благодаря их тоже ассирийской общине, кстати, тоже не маленькая община ростовская, пригласили нас на Шара. ܫܪܐ ܕܡܪܝ ܓܝܘܪܓܝܣ. Да, да, ܫܪܐ ܕܡܪܝ ܓܝܘܪܓܝܣ. ܫܘܬܦܘܬܐ ܕܐܬܘܪ̈ܝܐ ܕܡܕܝܢܬܐ ܕܪܣܛܘܦ، ܐܗܐ ܡܕܝܢܬܐ ܝܠܗ 300 ܟܝܠܘܡܬܪ ܙܘܕܐ ܗܝ، 360 ܫܘܝܐ ܡܢ ܡܕܝܢܬܐ ܕܟܪܣܢܕܪ ܪܚܩܐ، ܘܫܘܬܦܘܬܐ ܕܐܬܘܪ̈ܝܐ ܕܡܕܝܢܬܐ ܕܪܣܛܘܦ ܟܝܕ ܠܗܘܢ ܩܬܢ ܫܪܐ ܕܡܪܝ ܓܝܘܪܓܝܣ، ܩܕ ܙܡܪܚ ܗܘܐ ܬܡܐ ܘܚܫܠܢ ܪܣܛܘܦ. Очень хороший получился шара, нас хорошо приветствовали. В общем-то, это один из наших, мы немного, только полгода как играем, как наш ансамбль. Вот за полгода вот наше это выступление очень получилось успешно. Людям очень понравилось. ܪܒܐ ܨܦܝܝ ܩܬܢ ܩܘܒܠ ܠܗܘܢ ܬܡܐ، ܪܒܐ ܚܘܒܢ̈ܐ ܐܬܘܪ̈ܝܐ ܝܢܐ ܓܘ ܡܕܝܢܬܐ ܕܪܣܛܘܦ، ܪܒܐ ܨܦܝܝ ܫܪܐ ܡܘܥܒܪ ܠܗܘܢ، ܘܐܚܢܢ ܐܫܬܐ ܝܪ̈ܚܐ ܩܕܡ ܗܕܝܐ ܡܢܕܪܫ ܗܘܐ ܠܢ ܒܙܡܪܐ، ܘܓܗܐ ܩܕܡܝܬܐ ܝܗܘܐ ܩܕ ܦܠܛ ܠܢ ܡܢ ܡܕܝܢܬܐ ܕܓܢܢ ܚܫܠܢ ܬܡܐ، ܘܪܒܐ ܨܦܝܝ ܟܠܗ ܥܒܪܐ، ܪܒܐ ܩܐ ܕܝܢ ܨܦܝܝ ܩܘܒܠ ܠܗܘܢ، ܘܐܚܢܢ ܪܒܐ ܚܕܝ ܠܢ ܒܝܕ ܐܗܐ ܚܫܬܢ ܓܘ ܡܕܝܢܬܐ ܕܪܣܛܘܦ. В планах нашего ансамбля посетить не только город Краснодар и Ростов, а вообще хотелось бы посмотреть другие города, поиграть там на шарах, на свадьбах. Ну, будем заниматься, творить. ܘܐܚܢܢ ܪܒܐ ܒܚܕܚ ܩܕ ܠܐ ܚܕ ܡܕܝܢܬܐ ܕܟܪܣܢܕܪ ܝܢ ܡܕܝܢܬܐ ܕܪܣܛܘܦ، ܠܐܟܐ ܓܘ ܚܕܟܡܐ ܡܕܝܢܬ̈ܐ ܒܚܝܐ ܝܢܐ ܐܬܘܪ̈ܝܐ ܘܪܒܐ ܒܚܕܚ ܗܘܐ ܐܢ ܐܙܠܚ ܗܘܐ ܓܘ ܕܐܢܝ ܟܠ ܡܕܝܢܬ̈ܐ، ܚܠܘܠܢ̈ܐ، ܫܪ̈ܐ، ܙܡܪܚ ܗܘܐ ܩܐ ܒܢܝ̈ ܐܘܡܬܐ ܕܓܢܢ، ܘܐܚܢܢ ܒܚܕܚ ܘܐܢܫ̈ܐ ܡܚܕܚ ܠܗܘܢ ܒܙܡܪ̈ܝܬܐ ܕܓܢܢ. Мы готовимся сейчас к поездке в Урмию на майские праздники. В предыдущем году мы были, в прошлом году, извините, были в Урмии, где мы тоже неплохо отыграли, очень много полезных встреч, знакомств, тем более старые воспоминания мои, потому что 30 лет назад наш ансамбль «Хуба» группа играла 80-летие, не, 60-летие Урмии. И вот на 90 лет хотелось тоже бы сыграть. Ну, я думаю, это так и будет. ܓܘ ܕܐܗܐ ܥܬܝܕ، ܒܝܪܚܐ ܕܡܐܝ، ܒܝܪܚܐ ܕ5، ܐܚܢܢ ܐܕܝܐ ܒܝܠܦܐ ܝܘܚ ܬܙܐ ܙܡܪ̈ܝܬܐ، ܒܚܝܠܐ ܕܐܠܗܐ ܕܐܙܠܚ ܡܬܐ ܕܐܘܪܡܝ، ܐܚܢܢ ܘܒܙܘܢ ܬܡܐ ܙܡܝܪܐ ܝܘܚ ܓܘ ܐܘܪܡܝ، ܘܙܡܝܪܐ ܝܘܚ 30 ܫܢ̈ܐ ܩܕܡ ܗܕܝܐ، 60 ܫܢ̈ܐ ܕܡܬܐ ܝܗܘܐ. ܗܝ ܥܕܢܐ ܐܝܬ ܗܘܐ ܠܢ، ܐܝܬܢ ܫܟܠ̈ܐ ܡܚܙܚ ܠܗܘܢ ܩܬܘܟܘܢ، ܘܐܗܐ ܫܢܬܐ 90 ܫܢ̈ܐ ܕܡܬܐ ܕܐܘܪܡܝ ܒܬ ܗܘܝ، ܪܒܐ ܓܘܪܐ ܙܘܝܚܐ ܓܪܓ ܗܘܐ ܓܘ ܡܬܐ، ܡܢ ܟܠ ܐܬܪܐ ܕܪܘܣܝܐ، ܡܢ ܐܘܟܪܝܢܐ، ܪܒܐ ܐܬܘܪ̈ܝܐ ܒܓܡܥܐ ܝܢܐ، ܪܒܐ ܦܝܠܡ̈ܐ ܐܝܬܠܢ ܡܢ ܡܬܐ ܕܐܘܪܡܝ، ܡܘܚܙܝܚ ܗܡܫܐ ܩܐ ܟܠ ܫܡܥܢ̈ܢ. ܘܐܗܐ ܫܢܬܐ ܒܚܝܠܐ ܕܐܠܗܐ ܒܬ ܬܦܩܚ ܥܡܘܟܘܢ ܓܘ ܐܘܪܡܝ، ܘܙܡܪ̈ܝܬܘܟܘܢ ܦܝܠܡ ܫܩܠܚ، ܗܡܙܡܚ، ܡܚܙܚ ܟܡܐ ܐܢܫ̈ܐ ܐܬܝܐ ܝܢܐ ܓܘ ܐܘܪܡܝ، ܕܐܟܝ ܒܪܩܕܐ ܝܢܐ ܘܒܚܕܝܐ ܝܢܐ ܒܫܡܥܬܐ ܕܙܡܪ̈ܝܬܐ ܕܝܘܟܘܢ. ܪܒܐ ܨܦܝܝ ܫܘܠܐ ܥܒܕܬܘܢ، ܒܣܡܐ ܓܢܘܟܘܢ، ܘܪܒܐ ܨܦܝܝ ܝܠܗ ܩܕ ܕܟܝܪܐ ܠܘܟܘܢ ܙܡܪ̈ܝܬܘܟܘܢ، ܘܐܚܢܢ ܕܘܙ ܐܡܪܘܟܘܢ ܓܪܓ ܚܡܚ ܠܗ ܡܪܕܘܬܢ، ܓܪܓ ܚܡܚ ܠܗ ܟܘܠܬܘܪܢ، ܘܓܪܓ ܡܠܦܚ ܩܐ ܝܣܘܪ̈ܢ، ܩܕ ܝܣܘܪ̈ܢ ܠܐ ܡܫܝ، ܘܠܫܢܐ ܝܕܥܝ ܘܙܡܪ̈ܝܬܢ ܝܕܥܝ ܠܗܘܢ. ܘܡܝܩܪܐ ܓܝܘܪܓܝܣ، ܝܣܘܪܘܟ ܒܝܠܦܐ ܝܢܐ ܘܡܠܦܬܘܢ ܙܡܪܐ. ܚܪܬܐ ܒܬܪ 30 ܫܢ̈ܐ ܐܢܝ ܒܝܬܒܝ ܒܗܡܙܡܝ ܘܒܬܢܝ ܒܒܐ ܕܝܢ ܙܡܝܪ ܠܗ ܘܒܐܕܝ ܐܚܢܢ ܒܙܡܪܐ ܝܘܚ ܐܢ ܥܬܝܩ ܙܡܪ̈ܝܬܐ ܩܕ ܒܒܐ ܕܝܢ ܒܙܡܪܐ ܝܗܘܐ. ܗܘܝܬܘܢ ܒܣܝܡ̈ܐ ܪܒܐ. Спасибо большое. ܠܐܟܐ ܟܬܝܒܬܐ ܝܠܗ 60 ܫܢ̈ܐ ܕܡܬܐ ܕܐܘܪܡܝ، ܫܢܬܐ ܕ1987. ܡܝܩܪܐ ܪܘܒܪܬ، ܓܘ ܡܬܐ ܕܐܘܪܡܝ ܒܙܡܪܐ. ܠܐܟܐ 24 ܫܢ̈ܐ ܝܠܗ ܡܝܩܪܐ ܪܘܒܪܬ، ܗܝ ܥܕܢܐ ܠܐ ܝܬ ܗܘܐ ܓܒܝܪܐ، ܝܘܚ ܓܒܝܪ̈ܐ ܝܬ ܗܘܐ. ܗܐ، ܓܒܝܪܐ ܝܬܘܢ ܗܘܐ. Год. ܗܐ. ܐܗܐ ܝܠܗ ܟܠܗ ܓܪܘܦ ܕܝܘܟܘܢ، ܗܐ؟ Да, первый. ܡܝܩܪܐ ܪܘܒܪܬ، ܪܦܝܩ ܐܚܘܢܘܟ. Саша Гамбарян. ܐܚܪܢܐ؟ Это тоже Роберт, как фамилия, не помнишь его было? Не помню. ܐܪܡܢܝܐ ܐܘܦ ܐܘܐ. Наверное, все четверо армяне. ܟܠܗ ܐܪܒܥܐ ܐܪܡܢܝ̈ܐ. ܒܣܡܐ ܓܢܘܟܘܢ. 60 лет уже. ܒܣܡܐ ܓܢܘܟܘܢ. ܐܢܣܡܒܠ ܒܫܡܐ ܕܚܘܒܐ ܐܬܘܪܝܐ، ܒܙܡܪܐ ܙܡܪܝܬܐ ܕܐܬܘܪ̈ܝܐ، ܐܝܢܐ ܐܪܒܥܢܬܐ ܐܪܡܢܝ̈ܐ. Мы все с одного курса учились вместе в одной группе. ܒܣܡܐ ܓܢܘܟܘܢ. ܡܝܩܪܐ ܪܘܒܪܬ ܒܐܡܪܐ ܩܕ ܩܪܝܐ ܝܘܚ ܟܠܢ ܡܘܝܕܠ ܓܘ ܒܝܬ ܨܘܒܐ، ܟܠܗ ܝܢܐ ܡܚܝܢ̈ܐ ܕmusic. ܘܐܢܬ ܡܢ ܐܚܘܢܘܟ، ܐܢܝ ܐܪܡܢܝ̈ܐ ܡܘܝܐ ܠܘܟܘܢ ܡܢܘܟܘܢ ܓܘ ܐܢܣܡܒܠ، ܒܣܡܐ ܓܢܘܟܘܢ. Да. Робик немного скромничает, конечно. Дело в том, что в то время не было никаких музыкантов, кроме Владика. Вот у них была группа, и Владик один пел. И поэтому то время, когда они пели, это было такое, понимаешь? Поэтому вот сейчас, когда это вернулся, и Алла Георгиевна объявляла в Урмии это всё, старые люди, которые нашего возраста, они тут же подошли и много вопросов задавали. Именно, что Роберта уже увидели через много лет. Ну, то есть всех там переженил в Урмии, ну что. Да. Каждый двор практически. И у многих на свадьбе он играл, даже здесь сейчас, вот кто рядом с нами, они все у них на свадьбе играли. Именно вот эти ребята. ܡܝܩܪܬܐ ܠܝܠܝ ܒܐܡܪܐ ܗܝ ܥܕܢܐ ܐܢ ܫܢ̈ܐ ܓܘ ܪܘܣܝܐ ܠܝܬ ܗܘܐ ܕܣܬܐ ܕܙܡܪ̈ܐ، ܠܝܬ ܗܘܐ ܕܣܬܐ ܕܪܩܕܐ ܕܐܬܘܪ̈ܝܐ. ܐܝܬ ܗܘܐ ܓܘ ܡܕܝܢܬܐ ܕܪܣܛܘܦ ܕܐܟܝ ܐܡܝܪܗ ܠܝܠܝ، ܘܠܕܝܣܠܒ ܫܘܡܘܢܘܦ، ܐܘܢ ܝܗܘܐ ܚܕ ܙܡܪܐ ܕܝܢ ܕܐܬܘܪ̈ܝܐ. ܘܠܐܟܐ ܟܣܠܢ ܠܝܬ ܗܘܐ، ܘܪܘܒܪܬ ܥܡ ܪܦܝܩ، ܡܢ ܕܐܢܝ ܝܠ̈ܐ ܐܪܡܢܝ̈ܐ، ܓܘܡܥ ܠܗܘܢ ܗܕܟܐ ܚܕ group، ܫܘܪܐ ܠܗܘܢ ܒܙܡܪܐ، ܘܪܘܒܪܬ ܐܡܝܪܗ ܩܕ ܓܘ ܡܬܐ ܕܐܘܪܡܝ ܟܠ ܚܠܘܠܢ̈ܐ، ܒܐܡܪܐ ܩܕ ܟܠ ܐܚܢܢ ܡܘܓܒܪܢ ܥܠ ܚܠܘܠܢ̈ܐ ܙܡܪܢ. ܐܗܐ ܝܠܗ ܪܦܝܩ، ܗܐ؟ Да, да, ܐܚܘܢܐ. ܗܐ، ܐܚܘܢܐ ܕܪܘܒܪܬ، ܐܝܢܐ ܓܡܥ ܪܒܐ ܒܕܡܝܐ ܝܢܐ ܥܠ ܚܕ. Так они больше похожи, вот. ܗܐ، ܐܗܐ ܝܠܗ ܪܦܝܩ، ܐܗܐ ܝܠܗ ܪܘܒܪܬ. ܪܒܐ ܨܦܝܝ. ܒܢܝ̈ ܐܘܡܬܢ ܡܘܚܒ̈ܐ، ܠܐܟܐ ܒܥܝܚ ܛܥܢܚ ܡܢܬܐ ܡܢ ܡܝܩܪܐ ܪܘܒܪܬ، ܡܝܩܪܬܐ ܠܝܠܝ، ܩܕ ܐܕܝܘܡ ܩܘܒܠ ܠܗܘܢ ܩܬܢ ܓܘ ܒܝܬܝܗܝ، ܕܪܢܓ ܠܗ، ܟܠ ܚܕ ܢܙܚ ܒܝܬܘܬܐ ܕܓܢܢ، ܟܠ ܚܕ ܡܘܫܬ ܠܗ ܫܘܠܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܪܒܐ ܒܚܕܝܐ ܝܘܢ ܒܝܕ ܦܩܬܐ ܥܡܘܟܘܢ، ܘܐܝܬ ܠܝ ܗܝܒܝ ܩܕ ܒܬ ܗܘܝ ܠܢ ܪܒܐ ܕܦܩܝܬ̈ܐ ܓܘ ܫܗܪܐ، ܓܘ ܚܠܘܠܢ̈ܐ، ܒܬ ܚܙܚ ܠܘܟܘܢ، ܒܬ ܪܩܕܚ، ܒܬ ܚܕܚ ܒܝܕ ܐܢ ܙܡܪܝܬ̈ܐ ܕܩܕ ܐܚܬܘܢ ܒܙܡܪܝܬܘܢ ܠܗܘܢ. ܗܡܫܐ ܚܙܚ ܠܘܟܘܢ ܚܕܝܐ، ܗܕܟܐ ܚܘܒܢ̈ܐ، ܐܢܣܡܒܠ ܚܘܒܐ ܗܘܝܐ ܚܘܒܢܬܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܪܒܐ ܨܦܝܝ ܫܘܠܐ ܥܒܕ ܠܘܟܘܢ، ܩܕ ܕܟܝܪܐ ܠܘܟܘܢ، ܕܟܝܪܘܟܘܢ ܫܘܠܐ ܕܓܢܘܟܘܢ، ܗܘ ܫܘܠܐ ܕܩܕ ܐܚܬܘܢ ܪܒܐ ܨܦܝܝ ܥܒܝܕܘܬܘܢ 30 ܫܢ̈ܐ ܩܡ ܗܕܝ، ܘܐܝܬ ܠܝ ܗܝܒܝ ܐܕܝܐ ܒܘܫ ܨܦܝܝ ܒܬ ܗܘܐ، ܒܘܫ ܡܢܬܝܢ̈ܐ ܒܬ ܗܘܝܬܘܢ، ܘܓܘ ܟܠ ܚܠܘܠܢ̈ܐ ܕܐܟܝ ܕܐܡܝܪܢ، ܓܘ ܟܠ ܫܗܪܐ، ܓܘ ܟܠ ܙܘܝܚܐ، ܓܘ ܟܪܣܢܕܪ، ܓܘ ܡܬܐ ܕܐܘܪܡܝ، ܘܟܠ ܦܪܝܫܐ ܦܪܝܫܐ ܡܕܝܢܬ̈ܐ ܐܝܟܐ ܕܒܚܝܐ ܝܢܐ ܐܬܘܪ̈ܝܐ ܕܝܢ. ܗܡܫܐ ܫܡܥܚ ܩܕ ܐܢܣܡܒܠ ܚܘܒܐ ܟܝܕ ܗܘܢܐ ܡܕܝܢܬܐ ܕܪܣܛܘܦ، ܝܐ ܡܕܝܢܬܐ ܕܡܘܣܟܘ، ܝܐ ܐܢܝ ܐܚܪ̈ܢܐ ܡܕܝܢܬ̈ܐ ܕܪܘܣܝܐ ܘܐܘܟܪܝܢܐ ܘܐܢܝ ܦܪܝܫܐ ܦܪܝܫܐ ܐܬܪ̈ܘܬܐ. Спасибо, Жанна, спасибо. ܗܘܝܬܘܢ ܒܣܝܡ̈ܐ. Дай Бог тебе, Жанна, как вот начали, вот твоя семья, Рубен, муж твой, эту ношу, ну, приятную ношу для ассирийцев делать. И вот сейчас появился у тебя этот сайт. Дай Бог этому сайту, чтобы из поколения в поколение ваша семья вела эту благотворительную деятельность. Спасибо вам большое. Спасибо. Я каждый день посещаю этот твой сайт и постоянно вижу, что там что-то новое. Дай Бог больше просмотров, чтобы было. Дай Бог. ܡܝܩܪܐ ܪܘܒܪܬ ܠܐܟܐ ܚܕ ܚܩܪܐ ܩܬܢ ܘܐܕܝܐ ܡܢ ܚܦܢܬܐ ܝܠܗ ܓܢܝ ܒܘܬ ܓܢܝ ܗܡܙܡܢ. ܪܘܒܪܬ ܐܡܝܪܗ ܩܕ ܚܕ ܚܕܟܡܐ ܫܢ̈ܐ ܘܐܢܐ ܘܪܘܒܝܢ ܒܪܙܘܓܝ ܪܒܐ ܦܠܝܚܐ ܝܘܚ ܩܐ ܡܠܬܐ ܕܓܢܢ، ܩܐ ܐܘܡܬܐ ܕܓܢܢ، ܘܪܘܒܪܬ ܒܚܙܝܐ ܝܠܗ ܐܗܐ site ܗܓܝܢܐ ܐܬܘܪܝܐ، site ܕܝܢ، ܒܐܡܪܐ ܟܠܢܝ ܦܝܠܡ̈ܐ ܕܩܕ ܡܘܬܝܬܘܢ، ܟܠ ܬܦܩܝܬ̈ܐ ܣܗܡܐ ܙܘܕܐ ܚܙܝܢ، ܪܒܐ ܨܦܝܝ ܫܘܠܐ ܥܒܕܬܘܢ. ܗܘܝܬ ܒܣܝܡܐ ܪܘܒܪܬ ܩܐ ܕܐܢܝ ܗܡܙܡܢ̈ܐ ܡܚܕܝܢ̈ܐ ܬܘܢܝܐ ܠܘܟ، ܕܡܓܕ ܐܚܢܢ ܒܟܠ ܠܒܢ ܟܘ ܡܢܕܝ ܕܥܒܕܚ ܒܥܝܚ ܥܒܕܚ ܩܐ ܐܘܡܬܐ ܕܓܢܢ، ܩܐ ܡܠܬܐ ܕܓܢܢ. ܘܐܦ ܐܚܬܘܢ ܟܠܘܟܘܢ ܗܘܝܬܘܢ ܒܣܝܡ̈ܐ، ܐܢ ܡܚܕܝܘܟܘܢ ܐܢܫ̈ܐ ܠܐ ܒܥܝ ܥܡܢ ܬܦܩܝ، ܠܐ ܗܡܙܡܝ، ܐܚܢܢ ܡܐܝܟܐ ܒܬ ܗܘܝ ܠܢ ܗܕܟܐ ܚܘܪܙܐ، ܗܕܟܐ ܦܝܠܡܐ ܩܕ ܓܘ ܟܠ ܕܘܢܝܐ ܝܕܥܝ ܒܘܬ ܕܝܢ ܘܦܪ̈ܝܫܐ ܦܪ̈ܝܫܐ ܐܬܘܪ̈ܝܐ ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ ܕܒܚܝܐ ܝܢܐ، ܐܝܬܠܢ ܬܦܩܝܬ̈ܐ، ܐܝܬܠܢ ܗܡܙܡܝܬ̈ܐ ܡܢ ܟܠ، ܐܚܬܘܢ ܩܐ ܕܐܢܝ ܒܚܙܝܐ ܝܬܘܢ، ܐܢܝ ܩܐ ܕܝܘܟܘܢ ܒܚܙܝܐ ܝܢܐ، ܐܗܐ ܪܒܐ ܨܦܝܝ ܝܠܗ، ܗܘܝ ܠܢ ܝܣܘܪܐ، ܗܘܝ ܠܢ ܚܫܬܐ ܐܬܝܬܐ، ܝܗܒܠܬܐ ܘܫܩܠܬܐ، ܐܕܝ ܟܠ ܓܘ ܕܘܢܝܐ ܒܝܕܥܝ ܩܕ ܓܘ ܐܬܪܐ ܕܪܘܣܝܐ ܚܕ ܪܘܒܪܬ ܩܕ ܝܠܗ ܦܠܓܘ ܐܪܡܢܝܐ، ܦܠܓܘ ܐܬܘܪܝܐ، ܚܕ ܓܝܘܪܓܝܣ ܐܬܘܪܝܐ، ܚܕ ܝܠܐ ܐܘܪܘܣܢܝܐ ܢܘܟܪܐ، ܟܠܘܟܘܢ ܡܘܕܝ ܝܠܗ ܒܙܡܪܐ، ܡܚܕܘܝܐ ܩܐ ܐܬܘܪ̈ܝܐ، ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܐܗܐ ܫܘܠܐ ܕܥܒܕܘܬܘܢ. ܘܡܢܕܪܫ ܒܐܡܪܐ ܝܘܚ ܩܐ ܟܠ ܒܢܝ̈ ܐܘܡܬܢ، ܐܢܝ ܝܘܡܢ̈ܐ ܕܝܗ ܥܒܪܘܢ، ܝܘܡܐ ܕܥܐܕܐ، ܝܘܡܐ ܕܪܫܐ ܕܫܢܬܐ، ܗܘܝ ܒܪܝܟܐ ܩܐ ܟܠܢ، ܗܘܝܐ ܨܦܝܝ ܫܢܬܐ ܩܐ ܟܠܢ، ܗܘܝܬܘܢ ܦܨܝܚ̈ܐ، ܚܕܝ̈ܐ، ܚܘܒܢ̈ܐ ܘܣܠܡܬ. ܦܘܫܘܢ ܒܫܝܢܐ. ܦܘܫܘܢ ܒܫܝܢܐ. ܦܘܫܘܢ ܒܫܝܢܐ. Ребят, на днях вы всё это забираете. Ой, Жан, прости, пожалуйста. Чё ты молчишь? Thank you.